བུམ་ཐང་ཐར་གླིང་ཆོས་ཀྱི་དགའ་ཚལ་དུ། ཆོས་ཀྱི་དབང་ཕྱུག་བསྟན་པ་རིན་ཆེན་གྱི། རྣམ་འདྲེན་སྟོང་རྩ་མཆོད་པའི་སྦྱིན་དུ། སྨོན་ལམ་ཆེ་ཚོ་དར་གྱི་ཡོན་ཏན་ཤོག། ཏེ་བུམ་ཐང་ཐར་པ་གླིང་ག་གིས་མ་ཤེས་མིན་འདུག། ཆོས་ཀྱི་དབང་ཕྱུག་བསྟན་པ་རིན་ཆེན་ཏེ་ང་བཅས་གཞུང་གྲྭ་ཚང་ནང་ལས་བྱོན་བྱོནམ་མས། འཁྲུངས་ཡུལ་འདི་ཧཱ་རྡོ་རིང་ཁ་ལས་ཨིན་པས། ད་ངོ་མ་སླབ་པ་ཅིན་ཏེ་ད་ལྟོ་ང་བཅས་བློན་ཆེན་ཚེ་རིང་སྟོབས་རྒྱས་ཀྱི་ཁྱིམ་ནང་ལས་ཨིན་པས། ད་ཁོང་གི་ཨ་རྒས་ད་ཨ་རྒས་མེས་པོ་ཕོག་ནི་ཨིན་པས། ཏེ་གཞུང་གྲྭ་ཚང་ནང་སྡེ་ཚན་ཏེ་གྲྭ་པའི་སྡེ་ཚན་ནང་བཞུགས་ནུག། ཏེ་གྲྭ་པའི་སྡེ་ཚན་ནང་ལས་ཏེ་ཞུ་དག་མཛད་ནུག། ཞུ་དག་མཛད་སྦེ་དེ་ལས་ཏེ་བོད་རྫོགས་ཆེན་ཤྲཱི་སིང་ཧ་ཟེར་མི་སྔ་འགྱུར་གྱི་དེ་ལས་རྫོགས་ཆེན་མཁན་པོ་གཞན་ཕན་ཆོས་ཀྱི་སྣང་བ། ད་ད་རེས་ནངས་པ་མཁན་པོ་གཞན་དགའ་གཞན་དགའ་ཟེར་ཨ་ནི་གཞུང་ཆེན་13གྱི་མཆན་འགྲེལ་བརྩམས། ད་དཔེ་ཆ་ལྟ་མི་ག་ར་གིས་མཁན་པོ་གཞན་དགའི་མཆན་འགྲེལ་ཟེར་ལྟ་མི་ད་ནི་མཁན་ཆེན་མཁན་པོ་གཞན་དགའ་གི་གསུང་ཨིན། ཨ་ནི་གི་སློབ་མ་ཨིན་པས། ཨ་ནི་གི་སློབ་མ་སྦེ་ཏེ་རྫོགས་པ་ཆེན་པོ་རྟོགས་སྦེ་སྦེ་ཏེ་མཁས་དང་གྲུབ་པ་བསམ་གྱིས་མི་ཁྱབ་པ་ཅིག། ཏེ་ཨ་ནི་ཡར་ལས་མར་ལོག་བྱོན་ཞིནམ་ད་ཏེ་ཁོ་ར་གཞིས་ནང་ལས་ཀྱི་འབྲུག་པ་བཀའ་བརྒྱུད་གཞུང་གྲྭ་ཚང་གི་དགེ་སློང་འབད་རུང་ཏེ་ཐར་པ་གླིང་ལུ་དེ་ལས་བཤད་གྲྭ་བཙུགས། དེ་ལས་ཆོས་ཀྱི་སྡེ་བཙུགས། དེ་ལས་སངས་རྒྱས་སྟོང་རྩ་གི་ཆོ་ག་གི་སྒོ་ལས་སྨོན་ལམ་ཆེན་མོ་བཙུགས། ཏེ་ད་ལྟོའི་བར་དུ་ཡང་ཏེ་ཐར་པ་གླིང་ཏེ་སྔ་འགྱུར་སྙིང་ཐིག་གི་བསྟན་པ་དར་ཞིང་རྒྱས་ཏེ་ཡོད་མི་འདི་ད་ནི་ཁོ་གི་བཀའ་དྲིན་ཨིན་པས། ཏེ་ཨ་ནི་ཚུ་ཡང་ཤེས་དགོ། ཨ་ནི་ལེགས་ཤོམ་གཅིག་གིས་གཅིག་གི་ཕན་བཏགས་མཐུན་ཏོག་ཏོ་འབད་མི་འདི་ཧ་ཡང་མ་གོ་མིག་གིས་ཡང་མ་མཐོང་ལོ་རྒྱུས་ཡང་མི་སླབ་པར་དེ་ལས་ཨ་ཙི་རེ་སྟབས་མ་བདེཝ་འདི་ཏེ་ལོག་ཅི་ར་ཕུང་ལོང་སྲིད་ལོང་ཁ་བཏང་སྡོདཔ་ཨིན་པས། ཏེ་ཨ་ནི་ཚུ་ལུ་མིག་ཏོ་བལྟ་དགོ་ཟེར། རྣམ་འདྲེན་སྟོང་རྩ་མཆོད་པའི་སྦྱིན་དུ་ཡི། སྨོན་ལམ་ཆེ་ཚོ་དར་གྱི་ཡོན་ཏན་ཤོག། ཐར་པ་གླིང་ལུ་ཧེ་མ་སྨོན་ལམ་ཡོད་མེད་གནམ་མེད་ས་མེད་མི་ཤེས་པས་ཟེར་མས། ནང་བཞིན་ད་ད་ལྟོ་གི་བླམ་མཁན་པོ་ཚེ་དབང་གིས་ཏེ་ཨ་ནི་ཚིག་ཨ་ནི་ཐོན་ཞིནམ་ལས་བུམ་ཐང་ཐར་གླིང་ཆོས་ཀྱི་དགའ་ཚལ་དུ། ཆོས་ཀྱི་དབང་ཕྱུག་བསྟན་པ་རིན་ཆེན་གྱི། རྣམ་འདྲེན་སྟོང་རྩ་མཆོད་པའི་སྦྱིན་དུ་ཡི། སྨོན་ལམ་ཆེ་ཚོ་དར་གྱི་ཡོན་ཏན་ཤོག་ཟེར་མི་ཚིག་འདི་མཐོང་ཞིནམ་ལས་ད་ཡར་ལུ་སྨོན་ལམ་ཆེན་པོ་ལུ་བྱ་བྲང་མི་འོང་མི་གྱངས་ཁ་མིན་འདུག། ཏེ་ཡར་འོངམ་ད་དུས་སུ་མིན་འདུག། དེ་ལས་དྲོ་པ་བསྔོ་བ་ཞུ་སྦེ་སྦེ་བྱང་སྟེ་ཏེ་ཕྱི་ཁར་སྡོདཔ་ད་བྱང་འདྲེན་མི་ཚུགས་པས། ད་ཚོགས་ཁང་རྐྱབ་དགོ་པས་ཟེར། ཏེ་གནམ་མེད་ས་མེད་ཀྱི་ཏེ་ཚོགས་ཁང་སྦོམ་ཅིག་ཏེ་ཧ་ལམ་ཏེ་མི་སྟོང་ཕྲག་ལྷག་ལྷག་ཤོང་པའི་ཚོགས་ཁང་སྦོམ་ཅིག་རྐྱབ་སྟེ་ཡོད། ད་ལྟོ་ཏེ་ཁྱེད་ར་ཕར་དང་ཚུར་འགྱོཝ་ད་མཐོང་། ཏེ་ཨ་ནི་ཚུ་ཡང་ཏེ་བསྐུལ་མ་ཨ་ནི་ལས་བརྟེན་ཏེ་གིས་བྱུང་བྱུངམ་ཨིན། མཐའ་འདུལ་བྱམས་པའི་ལྷ་ཡི་ཁང་བཟང་དུ། དད་ལྡན་ཁྱིམ་བདག་འབྱོར་ལྡན་ཚོགས་རྣམས་ཀྱིས། འཛམ་གླིང་ཞི་བདེར་སྨོན་པའི་དགེ་ཚོགས་ཀྱིས། སྨོན་ལམ་ཆེ་ཚོ་དར་གྱི་ཡོན་ཏན་ཤོག། ད་ཨ་ནི་བྱམས་པའི་ལྷ་ཁང་ནང་གི་སྨོན་ལམ་ཚོགས་མི་ཁྱིམ་བདག་འབྱོར་ལྡན་འདི་ཏེ་ད་ལྟོ་ང་བཅས་མིག་གིས་མཐོང་ས་ར་ཏེ་ད་ལྟོ་བཞུགས་མི་ལེ་ཤ་འདུག། གྲྭ་ཚང་ཚོགས་དཔོན་འདི་ཨོ་རྒྱན་རྡོ་རྗེ་ཨིན་མས། པ་སངས་རྡོ་རྗེ་ཨིན་མས། ཀུན་བཟང་སྟོབས་རྒྱས་ཨིན་མས། དེ་ལས་སྤོས་བཟོ་སྣ་རྡོ་ད་ཡོད་མི་ལེ་ཤ་འདུག། ཏེ་ཚེ་ལས་འདས་ཏེ་གཤགས་མི་ལེ་ཤ་འདུག། ཏེ་ཁོང་གིས་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་ཟེར་ཏེ་བུམ་ཐང་ལུ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ད་སྨོན་ལམ་ཧ་ཤོས་འདི་ཨ་ནི་ཐར་པ་གླིང་བུམ་ཐང་བྱམས་པའི་ལྷ་ཁང་གི་སྨོན་ལམ་ཨ་ནི་ཚུ་ཨིན་མས།